ໄມ່ເຊື່ອກໍຕ້ອງເຊື່ອທຸກຄົນ ການເຕັ້ນແອໂຣບິກຢູ່ທີ່ປະເທດໄທ ເຖິງຂັ້ນທີ່ອອກສື່ຍີ່ປຸ່ນ ຄົນດັງຂອງຍີ່ປຸ່ນໄດ້ໄປໂພສຢູ່ທີ່ບ້ານຂອງພວກເຂົາ ນັ້ນກໍຄືຢູ່ທີ່ປະເທດຍີ່ປຸ່ນ ແລ້ວເຊີນຊວນຄົນຍີ່ປຸ່ນ ຖ້າວ່າຄົນໃດໄດ້ມາທ່ຽວປະເທດໄທ ຢ່າລືມມາລອງສະຖານທີ່ນີ້ ນັ້ນກໍຄືຢູ່ທີ່ສວນລຸມທຸກຄົນ. ການເຕັ້ນແອໂຣບິກທີ່ດັງໄກໄປເຖິງປະເທດຍີ່ປຸ່ນຂອງຄົນໄທທີ່ພວກເຂົາຊອບອອກກຳລັງກາຍທຸກຄົນ ລວມເຖິງຊາວຕ່າງຊາດຫຼາຍໆຄົນທີ່ເດີນທາງມາເຕັ້ນແອໂຣບິກຢູ່ທີ່ປະເທດໄທທຸກຄົນ. ດຽວເຮົາໄປຮັບຊົມຄລິບພ້ອມກັນທຸກຄົນວ່າມັນຈະແປກຍັງໄງ ທຳໄມເຖິງມີຄົນຍີ່ປຸ່ນ ແລ້ວກໍຊາວຕ່າງຊາດເຍອະຂະໜາດນີ້ ທີ່ພວກເຂົາພາກັນມາເຕັ້ນແອໂຣບິກຢູ່ທີ່ສວນລຸມພິນີ. ໄປ. ນີ້ຄືພາບກ່ອນການເຕັ້ນແອໂຣບິກອອກກຳລັງກາຍທຸກຄົນ. ນີ້ຄືການຢຸດນິ່ງ, ນີ້ຄືການເຄົາລົບທຸງຊາດໄທ ຫຼືວ່າການຢືນເຄົາລົບທຸງຊາດ. ຫຼັງຈາກທີ່ຈະເຖິງເວລາໃນການເຕັ້ນແອໂຣບິກນະທຸກຄົນ. ແລ້ວເວລານີ້ກໍເປັນເວລາເຄົາລົບທຸງຊາດໃນຕອນຊ່ວງເຢັນຂອງປະເທດໄທນັ້ນເອງ. ທຸກຄົນທີ່ວ່າຢືນນິ່ງນີ້ທຸກຄົນ ເປັນພາບທີ່ຝຣັ່ງເຂົ້າມາເຫັນ ແລ້ວກໍຄົນຍີ່ປຸ່ນມາເຫັນ ໂດຍສະເພາະແມ່ນຄົນຍີ່ປຸ່ນນະທຸກຄົນ ມື້ນີ້ເຂົາອຶ້ງມາກນະວ່າ ກ່ອນຈະເຕັ້ນເຂົາຍັງເຄົາລົບທຸງຊາດທຸກຄົນ. ມາ ການເຕັ້ນແອໂຣບິກເປັນຫຍັງຈຶ່ງແບບໜ້າຕື່ນຕາຕື່ນໃຈທຸກຄົນ ເພາະວ່ານີ້ຄືກະແສກຳລັງຮິດ ຮິດມາກໆເລີຍ ຢູ່ທີ່ສວນລຸມພິນີ ຢູ່ກຸງເທບມະຫານະຄອນທຸກຄົນ ເຫັນບໍ່? ຈະສັງເກດວ່າເຫັນທັງຊາວເອເຊຍ ຊາວຢູໂຣບນະ ທີ່ວ່າເປັນຊາວຕ່າງຊາດທຸກຄົນ ທີ່ພວກເຂົາມາທ່ຽວປະເທດໄທທຸກຄົນ. ເຊິ່ງວ່າການເຕັ້ນແອໂຣບິກກໍອາດຈະຄຸ້ນຫູຄຸ້ນຕາກັນແລ້ວ ອາດຈະເປັນເລື່ອງປົກກະຕິທຸກຄົນ ແຕ່ນີ້ຄືເປັນສິ່ງໃໝ່ໆ ສິ່ງທີ່ຄົນຍີ່ປຸ່ນເຂົາບໍ່ເຄີຍເຫັນທຸກຄົນ ເຖິງຂັ້ນເອົາເລື່ອງລາວນີ້ໄປເຜີຍແຜ່ຢູ່ທີ່ປະເທດຂອງພວກເຂົານະທຸກຄົນ ແລ້ວເຊີນຊວນເອົາຄົນຍີ່ປຸ່ນ ຫຼືວ່າຊາວຍີ່ປຸ່ນທີ່ຢາກຈະເດີນທາງມາທ່ຽວປະເທດໄທ ເຂົ້າມາທ່ຽວກັນໄດ້ ແລ້ວກໍເຂົ້າມາເຕັ້ນໄດ້ຕາມສະບາຍເລີຍກັບສະຖານທີ່ທີ່ນີ້ນະທຸກຄົນ. ເຊິ່ງວ່າການເຕັ້ນແອໂຣບິກຢູ່ທີ່ເມືອງໄທນີ້ກະ ກັບສວນລຸມພິນີແຫ່ງນີ້ນະທຸກຄົນ ແຕ່ວ່າທີ່ຈິງກໍມີຫຼາຍຈຸດກັນເລີຍ ແຕ່ພິເສດກໍຄືເປັນໄຮໄລ ເປັນກະແສທີ່ວ່າດັງທີ່ສຸດໃນຕອນນີ້ ກໍເປັນເລື່ອງຂອງການເຕັ້ນຢູ່ທີ່ສວນລຸມພິນີນະທຸກຄົນ. ບ່າວພິມກໍເຊື່ອວ່າຫຼາຍຄົນທີ່ດູຄລິບຂອງບ່າວພິມນີ້ກໍໄດ້ໄປເຕັ້ນມາແລ້ວນະ ຢູ່ທີ່ຈຸດນີ້ທຸກຄົນ. ມີທັງຫຼາຍໄວກັນເລີຍນະ ນີ້ທຸກຄົນ ຝຣັ່ງເຂົາກໍເຕັ້ນນະ ເດີນທາງມາເຈີ ມີທັງໄວລຸ້ນ ຄົນເຖົ້າຄົນແກ່ທຸກຄົນນະ ແລ້ວກໍຈະມີອາຈານນະ ສອນເຕັ້ນ ຄຸນຄູສອນເຕັ້ນນີ້ທຸກຄົນ. ນີ້ຄືເລື່ອງລາວທີ່ເກີດຂຶ້ນທຸກຄົນ ລ່າສຸດທີ່ວ່າຄົນຍີ່ປຸ່ນ ສື່ຍີ່ປຸ່ນເຂົາໄດ້ໄປເຜີຍແຜ່ນະທຸກຄົນ ຢູ່ທີ່ປະເທດຂອງເຂົາວ່າ ດຽວບ່າວພິມຈະແປໃຫ້ດູນະທຸກຄົນ ດຽວເຮົາດູພາບກັນໄປເລື້ອຍໆກ່ອນ ເຊິ່ງວ່າອັນນີ້ກໍເປັນການເຊີນຊວນນະທຸກຄົນ ຢູ່ໃນຄລິບ ຢູ່ໃນຮູບພາບທີ່ເຂົາໃສ່ແຄບຊັນລົງໄປທຸກຄົນ ເປັນພາສາຍີ່ປຸ່ນ ແລ້ວກະຮູບທີ່ວ່າປະກອບນີ້ກໍຈະເປັນຢູ່ທີ່ສວນລຸມພິນີນະ ໃນຕອນກາງຄືນທີ່ເຂົາໄດ້ມາເຈີໂດຍບັງເອີນ ແລ້ວກໍມາເຕັ້ນຮ່ວມກັບພີ່ນ້ອງຊາວໄທຫຼາຍໆຄົນທຸກຄົນ. ນີ້ພາບບັນຍາກາດ ເຂົາບອກວ່າມັນສະໜຸກສະໜານມາກໆ ບໍ່ເຄີຍເຈີ ບໍ່ເຄີຍເຫັນທີ່ໃດມາກ່ອນທຸກຄົນ. ດຽວບ່າວພິມຈະປ່ຽນເປັນຄຳແປໃຫ້ທຸກຄົນໄດ້ອ່ານນຳກັນນະທຸກຄົນ. ເຂົາກໍບອກວ່າຊາວຍີ່ປຸ່ນລອງແລ້ວຕິດໃຈແອໂຣບິກນະທຸກຄົນ ຢູ່ທີ່ສວນລຸມ ສະໜຸກແຖມໄດ້ເຫື່ອ ຈົນຕ້ອງໂພສຊວນໃຫ້ຄົນຍີ່ປຸ່ນມາລອງກັນເຍີະໆ. ເທີບອກວ່າປະສົບການດີໆແບບນີ້ຕອນຢູ່ຍີ່ປຸ່ນຫາທຳໄດ້ຍາກມາກ, ດັ່ງນັ້ນໃຜທີ່ວ່າມາທ່ຽວປະເທດໄທ ແວະມາລອງເຈີມກັນໄດ້ ຫຼືວ່າມາລອງເຕັ້ນກັນໄດ້. ນີ້ກໍເປັນການເຊີນຊວນຄົນຍີ່ປຸ່ນນະທຸກຄົນ ໃຫ້ມາທ່ຽວເມືອງໄທແລ້ວ ຄົນໃດທີ່ວ່າສາຍຮັກສາສຸຂະພາບ ຫຼືວ່າສາຍເຕັ້ນ ຫຼືວ່າຄົນໃດທີ່ວ່າຢາກມາລອງເຕັ້ນກໍມາໄດ້ນີ້ທຸກຄົນ. ບັນຍາກາດທີ່ວ່າສວນລຸມກໍຊຸ່ມຊື່ນ ເຕັມໄປດ້ວຍຕົ້ນໄມ້ນະທຸກຄົນ ອົບອຸ່ນ ເຢັນສະບາຍນະ. ບັນຍາກາດຊ່ວງນີ້ກໍອາດຈະເປັນຊ່ວງຂອງໃກ້ຈະເຖິງໜ້າຝົນນະທຸກຄົນ. ດູພາບມຸມສູງທຸກຄົນ ພາບມຸມສູງຄົນເຍອະມາກ. ນີ້ຄືເປັນຊ່ວງເລີ່ມເປີດ ເລີ່ມເວລາແລກນະທຸກຄົນ. ກໍຈະມີຫຸ່ນ ເຂົາເອີ້ນວ່າຫຸ່ນມາສຄອດໃຊ່ໄໝ ທີ່ວ່າມາເຕັ້ນໂຊ ແລ້ວກໍມີຫຼາກຫຼາຍຫຸ່ນມາສ້າງສີສັນທຸກຄົນນະ. ເຊິ່ງວ່າພາບບັນຍາກາດທຸກຄົນ ການເຕັ້ນແອໂຣບິກນີ້ບໍ່ໄດ້ບັງຄັບ ຫຼືວ່າບໍ່ໄດ້ ເຂົາເອີ້ນບໍ່ຕ້ອງຈິງຈັງຫັ້ນນະ. ຜູ້ໃດຢາກເຕັ້ນກໍເຕັ້ນ ຜູ້ໃດບໍ່ຢາກເຕັ້ນກໍບໍ່ເປັນຫຍັງ ຢາກຍືດຄີງ ຍືດຮ່າງ ຍືດຮ່າງກາຍອະໄລປົກກະຕິອະໄລກໍໄດ້ນະທຸກຄົນ ບໍ່ໄດ້ຊີຣຽສ. ຖ້າວ່າຜູ້ໃດຢາກຈະເຕັ້ນແບບຈິງຈັງກໍໃສ່ຊຸດເຕັມຊຸດໄປໄດ້ນະ. ນີ້ທຸກຄົນ ຊາວຍີ່ປຸ່ນຄົນນີ້ເຂົາ ໂອ້ໂຫ ທຸກຄົນ ເຂົາຊອບມາກທຸກຄົນ ເປັນການເຕັ້ນແອໂຣບິກທີ່ແບບ ສະບາຍໆ ຊິວໆນະ, ເຕັ້ນທ່າເບົາໆແດ່ ເຕັ້ນທ່າແບບໜັກໆແດ່ນະທຸກຄົນ. ເຂົາກໍເຕັ້ນໄປ ຍິ້ມໄປ ເພາະວ່າຢູ່ບ້ານເຂົາ ເຂົາວ່າຫາທຳກິດຈະກຳແບບນີ້ໄດ້ຍາກ. ແລ້ວກໍຕໍ່ໄປທຸກຄົນ ກໍເປັນກຸ່ມເນັດໄອດອລຈາກປະເທດເກົາຫຼີກໍມານະທຸກຄົນ, ແລ້ວກໍມີເນັດໄອດອລຈາກເມືອງໄທແດ່ ທີ່ວ່າພາພວກໄອດອລເກົາຫຼີມາທ່ຽວ ກໍໄດ້ມາລອງເຕັ້ນແອໂຣບິກຢູ່ທີ່ສວນລຸມ ເພາະວ່າມັນເປັນກະແສທີ່ກຳລັງມາແຮງມາກນະທຸກຄົນ ໃນໂຊຊຽວມີເດຍໃນຕອນນີ້, ເຊິ່ງວ່າເຮັດໃຫ້ຫຼາຍໆຄົນກໍຢາກຈະຕັ້ງຈຸດໝາຍອີກຕື່ມຈຸດໜຶ່ງ ກໍຄືເລື່ອງຂອງການມາເຕັ້ນແອໂຣບິກຢູ່ທີ່ສວນລຸມທຸກຄົນ. ພາບບັນຍາກາດທີ່ຊາວຕ່າງຊາດເຂົາບາງຄົນກໍແບກເປ້ແບກກະເປົາມາເຈີທຸກຄົນ, ເຂົາກໍຕ້ອງໄດ້ຢຸດ ແລ້ວກໍຢືນແບບງົງໆກ່ອນທີແລກທຸກຄົນ. ຕາມທີ່ບ່າວພິມດູອາການເຂົາ ເຂົາຈະດູສັງເກດການກ່ອນວ່າ ເອີຍ ມັນເປັນຍັງໄງ ອະໄລນະ, ແລ້ວຫຼັງຈາກນັ້ນເຂົາຈະເຂົ້າໄປເຕັ້ນທຸກຄົນ. ພາບຕອນກາງຄືນກໍບັນຍາກາດດີແຮງນະທຸກຄົນ, ຢູ່ທີ່ສວນລຸມກໍມີການເປີດໄຟໃຫ້ສະຫວ່າງສະໄຫວ ຊຸ່ມຊື່ນ ເຢັນສະບາຍ. ຖືວ່ານັກທ່ອງທ່ຽວຊາວຕ່າງຊາດກໍມາເຍອະນະທຸກຄົນ. ດຽວທຸກຄົນກໍຈະໄດ້ເຫັນຕາມທີ່ບ່າວພິມບອກເມື່ອກີ້ ວ່າບາງຄົນກໍມາເຈີໂດຍບັງເອີນ ແລ້ວກໍພາຍກະເປົາສະພາຍ ພາຍເປ້ມາແບບງົງໆຫັ້ນນະ. ແລ້ວພວກເຂົາກໍຈະດູສັງເກດ ແລ້ວກໍຈະເລີ່ມລົງໄປເຕັ້ນ ວາງກະເປົາໄວ້ດ້ານຂ້າງກັບພື້ນນະ. ນີ້ກໍພີ່ນ້ອງຊາວໄທນະທຸກຄົນ ໄວລຸ້ນ. ນີ້ທຸກຄົນ ສັງເກດເລີຍວ່າ ຫຼັກໆທີ່ວ່າໃສ່ຮັກສາສຸຂະພາບຈິງໆຈັງໆ ກໍແບບ ໂອ້ໂຫ ຄົບຊຸດກັນເລີຍນະ ເຄື່ອງນຸ່ງນີ້. ສາວຝຣັ່ງຄົນນີ້ທຸກຄົນ ເຕັມຊຸດເລີຍ ແລ້ວກໍເຕັ້ນເກັ່ງອີກນະ. ແຕ່ລະຄົນມານີ້ກໍ ໂອ້ໂຫ ບໍ່ໃຫ້ວ່າ ເຂົາກໍວ່າເປັນສາຍສຸຂະພາບ. ນີ້ທຸກຄົນ ມາດູຝຣັ່ງອີກຕື່ມສອງຄົນນີ້ນະ. ທີແລກກໍມາຢືນດູດນ້ຳ ດູດນ້ຳຊິວໆ ແຕ່ອົດໃຈບໍ່ໄຫວທຸກຄົນ, ພໍດົນຕີຂຶ້ນມາກັບທ່າເຕັ້ນ ເຂົາກໍຕ້ອງຂໍໂຍກນິດໜ້ອຍ. ເປັນພາບບັນຍາກາດທີ່ວ່າແຫ່ງຄວາມສຸກນະທຸກຄົນ, ຄົບລົດກັນເລີຍ. ນີ້ ການເຕັ້ນບາງທີກໍມີການລຳແບບໄທໆເດ້ນະທຸກຄົນ, ທີ່ບ່າວພິມໄດ້ເຫັນມາກໍແບບເປັນຄ້າຍໆແບບວ່າລຳໄທນີ້. ຄືຝຣັ່ງສອງຄົນນີ້ຄືກັນທຸກຄົນ, ເຂົາກໍອາດຈະເດີນທາງມາເຈີໂດຍບັງເອີນນະ, ມີກະເປົາສະພາຍວາງຢູ່ດ້ານຂ້າງ ດ້ານໜ້ານະ, ແລ້ວກໍເຕັ້ນ ແລ້ວກໍໂຍກໄປທຸກຄົນ. ນີ້ກໍເປັນສີສັນນະທຸກຄົນ, ຜູ້ໃດໄປກໍສາມາດເຕັ້ນໄດ້. ນີ້ເຕັ້ນເຖິງຄ່ຳກັນເລີຍ. ແລ້ວກໍເລື່ອງໂມງເວລາ ເຂົາກໍຈະມີໂມງມີເວລານະທຸກຄົນ, ຈະເລີ່ມກີ່ໂມງກີ່ໂມງ. ມັນຈະມີ ບ່າວພິມຈຳມາໄດ້ວ່າຈະມີສອງກະນະທຸກຄົນ, ກະຕອນເຢັນຫັ້ນນະ. ກະເຕັ້ນຕອນກະຊ່ວງສຸດທ້າຍກໍບໍ່ໄດ້ດຶກນະ, ປະມານສັກ 2-3 ທຸ່ມນີ້ແຫຼະ, 2 ທຸ່ມນີ້ແຫຼະ ປະມານນັ້ນແຫຼະ. ດູຝຣັ່ງທຸກຄົນ ຄວາມສຸກຂອງພວກເຂົານະ. ອັນນີ້ກໍໃສ່ຊຸດບໍ່ພ້ອມເລີຍ ແຕ່ວ່າຮ່າງກາຍພ້ອມ. ເວລາມາເຈີກໍຂໍໂຍກສະໂພກ ເຕັ້ນນິດໜ້ອຍນະ. ເພາະວ່າເຂົາກະມາໄທກະອາດຈະມາເຈີແບບນີ້ກະຄົງຈະແປກໃຈ, ບ້ານເຂົາອາດຈະບໍ່ມີຫັ້ນນະທຸກຄົນ. ນີ້ໜຸ່ມຝຣັ່ງໃສ່ສົ້ງກາງເກງລາຍຊ້າງນະທຸກຄົນ, ກາງເກງຊ້າງ. ນີ້ກະໜ້າຈະແມ່ນລຳໄທບໍທຸກຄົນ, ເຫັນບໍ່? ເໝືອນກັບລຳໄທ ໝູນໄປໝູນມານະ. ຫຼັງຈາກທີ່ວ່າມີການເຜີຍແຜ່ນະທຸກຄົນ, ຊາວຍີ່ປຸ່ນຫຼາຍຄົນກະໄດ້ເອົາຮູບທີ່ວ່າຕົວເອງເຄີຍມາເຕັ້ນຢູ່ທີ່ສວນລຸມພິນີແຫ່ງນີ້ນະທຸກຄົນ ກັບການເຕັ້ນແອໂຣບິກ ມາໂພສລົງໃນຄອມເມັນທີ່ວ່າມີຄົນຍີ່ປຸ່ນຄົນໜຶ່ງທີ່ວ່າເຂົາໄດ້ໂພສລົງໃນຊ່ອງທາງຂອງເຂົາຫັ້ນແຫຼະທຸກຄົນ. ແລ້ວກະຈະມີຫຼາຍໆຄົນໂພສຕາມໆມາ ທີ່ວ່າເຄີຍໄດ້ມາເຕັ້ນຢູ່ທີ່ສວນລຸມແຫ່ງນີ້ນະ. ພວກເຂົາກະແບບມີຄວາມຮູ້ສຶກຄ້າຍໆກັນຫັ້ນແຫຼະທຸກຄົນ, ກະມັນແປກໃຈ ຢູ່ບ້ານເຂົາກໍບໍ່ຄ່ອຍມີແບບນີ້, ແລ້ວກໍມາເຈີແລ້ວກໍຮູ້ສຶກວ່າໄດ້ອອກກຳລັງກາຍ ໄດ້ສະໜຸກ ໄດ້ມິດຕະພາບ ແລ້ວກະໄດ້ຄວາມສຸກນະ, ໄດ້ເຜີຍແຜ່ເລື່ອງລາວດີໆໃຫ້ກັບຄົນຍີ່ປຸ່ນດ້ວຍກັນທຸກຄົນ. ນີ້ກະບໍ່ຄິດບໍ່ຝັນ ບ່າວພິມກໍບໍ່ຄິດບໍ່ຝັນວ່າການເຕັ້ນແອໂຣບິກທີ່ຫຼາຍຄົນຮູ້ຈັກ ແລ້ວກະຫຼາຍຄົນເຄີຍເຕັ້ນມາ ຈະດັງໄກໄປຂະໜາດນີ້ນະທຸກຄົນ ກັບຊ່ວງນີ້ຂອງເມືອງໄທທຸກຄົນ. ຂອບພະຄຸນຫຼາຍໆທຸກຄົນ, ຂອບຄຸນທີ່ວ່າຊ່ວຍດູຄລິບຂອງຄົນພິມ ແລ້ວກະຊ່ວຍສະໜັບສະໜູນ ຊ່ວຍດູໂຄສະນາ ແລະ ຢ່າກົດຂ້າມທຸກຄົນ. ຊ່ວງນີ້ກະຮູ້ສຶກວ່າທຸກຢ່າງກະຕົກລົງຊະເຫຼືອເກີນນະທຸກຄົນ. ຊ່ວຍສະໜັບສະໜູນບ່າວພິມແດ່ເດີ, ດູໂຄສະນາໃຫ້ເຍີະໆເດີທຸກຄົນ, ແລ້ວກະຊ່ວຍກົດໄລກົດແຊ. ຂອບຄຸນຫຼາຍໆເດີພີ່ນ້ອງ, ບາຍບາຍ.